କାଦୁଅରେ ଆଉ କେତେ ସମୟ ବୁଲିଥାନ୍ତି। ଜାଣିଛ ଆଜି ଯାଇଥିଲି ଚାନ୍ଦବାଲି ଆଡେ, ଏ ବନ୍ୟା ହେଇକି ତାଙ୍କ ଗାଁ ଗୋଟାକ ଭାସି ଯାଇଛି। ଲୋକ ଯୋଉ ହଇରାଣ ହଉଛନ୍ତି ଆଉ କୁହନି। ହେ ମୁଁ ଯାଇ ଚପଲ ଛିଡେଇ ଚୁଡ଼ା ଚାଉଳ ମହମବତୀ ମାଟିଆରେ ସୁଦ୍ଧା ତାଙ୍କ ପ୍ରଶାସନ, ତାଙ୍କ କଲେକ୍ଟର, ତାଙ୍କର ସରପଞ୍ଚ କେହି ଗୋଟିଏ ଦେଖା ନାହାନ୍ତି। ଆରେ କେହି ଦେଖା ନଥାନ୍ତୁ, ତମେ ତ ପହଞ୍ଚିଛ ନା। ସତରେ ରାଣୀ, ତମେ ତ ସୋସିଆଲ ମିଡିଆରେ ଯେମିତି ଭାଇରାଲ ହେଇକି ବୁଲୁଛ। ଓହୋ, କେତେ ପ୍ରଶଂସା। ଆରେ କେତେ ନାଁ ତମର? କାହିଁ ସେ ବାଜ୍ୟ କଥା ଗପୁଛ କହିଲ? ମୁଁ କଣ ଏ ପ୍ରଶଂସା ପାଇବାକୁ ଗରିବ ଲୋକଙ୍କୁ ସାହାଯ୍ୟ କରୁଛି? ମୁଁ ଜାଣିଛି ଗରିବ ପେଟର ଭୋକ ଛାତିକୁ କେତେ କଷ୍ଟ ଦିଏ। ଆଉ ସେଇଥିପାଇଁ ତମ ଠାରୁ ଏତେ ଏତେ ଟଙ୍କା ନେଇ ଲୋକଙ୍କୁ ସାହାଯ୍ୟ କରିବାରେ ବ୍ୟସ୍ତ। ଆଉ କଣ କରିବି କହୁନ? ଓକେ ବାବା, ଓକେ ଓକେ ଓକେ। ତମେ ବୁଲି ବୁଲି ବହୁତ ଟାୟାର୍ଡ ହେଇଯାଇଥିବ ଜାଣିଛ ନା। ଆସିଲ ରୁମ୍ରେ ଟିକେ ରେଷ୍ଟ ନେଇଯିବ। ମୁଁ ଆଜି ଏସି ଲଗେଇ ଦେଇଛି। ହାତ ଛାଡ଼। ରେଷ୍ଟ ନେଇଯିବ ରୁମ୍ରେ। ହାତ ଛାଡ଼। ସରି ସରି ସରି। ଆରେ ରାଣୀ, ମୁଁ ମନା କରୁଛି ସେ କାଦୁଅ ପଙ୍କକୁ ଚାହୁଁନି। ଦେଖିଲ ସେ ପିଠିରେ ସବୁ କାଦୁଅ ଲଗେଇକି ଆଇଛ। ଦେଖିଲ ପୋଛିକି। ଓହୋ, ରୁହ, ବୋଇଲେ ଘରକୁ ଯିବି, ଯାଇ ଗାଧୋଇ ପଡ଼ିବି। ଦେଖ ମୁଁ ଏଠି ଥାଉ ଥାଉ ତମେ ଘରେ ଯାଇ ଗାଧୋଇବା ମୋତେ ଭଲ ଲାଗିବ ନା। ନାଇଁ ମ, ତମେ ଛାଡ଼, ତମେ ଯିବ ଘରେ ଘର ଛାଡ଼ି ଆସିବ। ନା ନା, ଆଉ ମୁଁ କାଦୁଅ ଆଗ ପୋଛି ସାରି ତାପରେ ମୁଁ ନେଇ ଘରେ ଛାଡ଼ି ଆସିବି। ଏଇଟା ଏମିତି କଣ ହଉଛି? କାଦୁଅ ପୋଛିବ, କାଦୁଅ ଗୁଡ଼ା ଲାଗୁଛି। ଛାଡ଼। ନା ମତେ କିନ୍ତୁ ଭଲ ଲାଗୁନି, କାଦୁଅ ଗୁଡ଼ା ଲାଗୁଛି ମତେ ଭଲ ଲାଗୁନି। ଦେଖିଲ ପୋଛିକି। ଏମିତି ହଉଛି ହାତ ମାରି ମାରି ଚାରିଆଡ଼େ ହାତ ମାରି ଦଉଛ। କାଦୁଅ ଲାଗିଛି, କାଦୁଅ ଲାଗିଛି। ତୁ ଏଇଠି କାଦୁଅ ଲାଗିଛି, ଇଆଡ଼େ ବି ଘଷିବୁ। ନାଇଁ ନାଇଁ, କାଦୁଅ ଲାଗିଛି। ହାତ ଛାଡ଼। ରାଣୀ ଶୁଣ ବା, କାଦୁଅ ଲାଗିଛି ପିଠିରେ ସବୁ ନା। ଛାଡ଼ କହୁଛୁ ବା। ଛାଡ଼ିଦେ, ପୋଛିଦିଏ ଦେଖ। तू मुंह को खाता उठी दिलू भैया साके आप हाथ उठे दे कोनटा हेला सेटू ओटा हेला हां अरे मो इज्जत बंचे बाबू जाई तते जाड्डा मारी मु जदी रांडी हे गली तू ही सळाटी कोन हाथ मारुचू तू कोन भड़ुआ होकिबे ए भड़ुआ पाई तो परिचय बदल जाईची छतर खाइलु समाज सेवी हे जाईचू ମୁଁ ତତେ ଗଣି ଗଣି 25 ଲକ୍ଷ ଦେଇଛି। 50 ଲକ୍ଷ ଟଙ୍କା ମୁଁ ବି ତତେ ଗଣି ଗଣି ଦେବି। ଯା तो माँ को आउ कहा पाखरे सोई दे तोर बड़े भौणी अछि हेटी आगुरु तो मु बांध बेपार करूथली बहे टोकांग नंबर मोर अछि हैला फोन करूची से आछे तो भौणी नेबे बड़िया ए रानी पंडा देबी दीटा अंडा अंडा दीटा जीव फाटी तू इसड़ा की दबु चाकी तो भड़िया एते कामुड़ा घोड़ा पागल हाथी को मो कानी रे बांधी घास चरेची तू ही सळाटे मते भिलियानी के देखाइबो मु जानिनी तू कोन जानिनु तू जानिनु मु कोन सळा एते एते गहना देली टंका देली बहुत टंका देची हां फेरै छु मानुची आउरी 25 लाख अछि केवल तते पाइबा पई तते मो मनोर रानी करे पे मु देइथिली तू आगुरु एग्रीमेंट रे लिखि देई जांतु रानी पंडा मु तते गणी गणी एती टंका दउची आगो तू मो पाखरे सोई ना से कथा नो सा से मु तते जे डाबी कहि खांतु ना मु तते मना करे नाइ रे बापा मोर अंतर भी मु बहुत हेची आ मोर रातिया दरकार नहीं मोर पैसा ना दरकार ठीक अछि आ किसी दरकार नहीं आ तू साडी देई साइला पर मते कहू ना ना आ वाओ किछ असुविधा नहीं गोटे समाधान तमे कि तू मोर हबो एबे आसो मु तोर हे तो हम प्रथम रु कहची मोर गोटे रांडी घइता अछि मु ताको धइ सोची तो पाखरे सोई परिबि नहीं ताले 25 लाख फेराओ फेरेबी समय सुविधा रे फेरेबी दरकार पड़ले किडनी भी की देबी आ तू जो एमिति भी हो तू गेंदा किछि देबी मोर के तमे दरकार तमे चाल जा बडे किछि न कोइ चाल जा कहू छी पर कोन कहू छ तो कहू समय सुविधा देबी नहीं समय सुविधा बहुत कम आज एसी लगे दे रूम रे बुझले तू आउ गेंदा ना आज गरम लागियो मु बिचड़ा पवन मार देबी नहीं ना गरम लागियो नि बा मु तुमा गरम ताले मो टंका दियो जदी मो कथा राजी नो मो टंका दियो एबे सागे संगे मु एबे देई परिबी कि हो ना चल भीतर को चलो ना तमे ताले भीतर को चलो ना टंका दियो ना भीतर को चलो टंका दियो ना भीतर को चलो भाषा कले भल ना किछि भाषा कर तो बहुत कहू छ तो बहुत कहू चलो ए रो तमे चलो बाहर अब सत्य इच्छा सत्य भाव बाहर मते तो मारो खाइले सिना मो भीतर सोइतबा ओ चकरा हित भागियो मार पे हारम चाबी मार मते मार मते मार अरे सीजन देख देखे
ଆରେ ଏମିତି କ'ଣ ହଉଛି? ଟଙ୍କା ଦେଇଛି ହାଁ? ଟଙ୍କା ଦେଇଛି ଆରେ ତୁ ପଇସା ଦେଇଛୁ ମୁଁ କ'ଣ ତୋ ପାଖରୁ ଜବରଦସ୍ତି ନେଇ ଆସିଛି ନା କ'ଣ? ନା ମୁଁ ଦେଇଥିଲି ତମକୁ ମୁଁ ମାଗିଛି ତୁ ଦେଇଛୁ। ହଁ ତୁ ଦେଇଛୁ ମୋ ସମୟ ସୁବିଧାରେ ମୁଁ ଦେବି। ଆଉ ତୁ ପଇସା ଦେଲା ବେଳକୁ କହିବୁ ମ୍ୟାଡ଼ାମ୍ ମ୍ୟାଡ଼ାମ୍ ପଇସା ଦେଇ ସାରିଲା ବେଳକୁ ଆସନ୍ତୁ ଆସନ୍ତୁ। ହାଁ? ଏବେ କହୁଛୁ ନାଇଁ ନଇ ହଉ କ'ଣ ମୁଁ କିଛି ବୁଝିପାରୁନି ତୋ କଥା। ଆଜି ଏସିର ଦେଇଥିଲେ ଆଉ ତୋର କେନା ଏସିରୁ ମୋର କ'ଣ ମିଳିବ ଲୋ? ହାଁ? ଇଆଡ଼େ କହୁଛୁ ପୁଣି ମୋର ଅଜଗର ଶୋଇକି ଉଠିବ। ତୋର ଅଜଗର ଅଛି କି ନାହିଁ ଆଗେ ଦେଖ। ଅଜଗର ବାହାରେ ବୁଲାଇ ଦେଖିବ 3 ଥର ଦେଖିକି ଦେଖିଛି ନାହିଁ। ତୋର କୋଉ ଅଜଗର ଅଛି ମୁଁ ଜାଣିଛି, ମୋର କ'ଣ ଅଛି ତୁ ଜାଣିଥିବୁ। ହଁ ତେଣୁ ମୋ ମୁଣ୍ଡ ଖରାପ କଲେ ବାପ ହେଲା। ବହୁ ଅଛି ମୋର ଖାଲି ଏମିତି ଯିବ ତୁ ଖାଲି ଚାକିରି। ସେଇଥିପାଇଁ ପୁରା ଟଙ୍କା ଦେଇଥିଲି। ହଁ ସେଇଥିପାଇଁ ଟଙ୍କା ଦେଇଥିଲି ସେ ମହୁ ଚାକିରି ବୋଲି ଏ ରାନ୍ଧୁଆଟା ଛଡ଼ା କିଏ ଜାଣିବା ଭରୁଆ ଗାଈଆ ତମେ ମୋତେ ସଜେଇ ଦେଇଛ ଭରୁଆ ନା ମୁଁ ତତେ ସଜେଇ ଆଉ କ'ଣ ଆଉ ତୁ କହୁନୁ ମୋତେ ବେଶୀ ସଜେଇ ଦେଇଛୁ। ନାଇଁ ନାଇଁ ତମେ ମୋତେ ବାହାର ଲୋକ ଦେଇଥିଲ ସେଇଟା ଟଙ୍କା ଦେଇଥିଲି। ଶୁଣ ତୁ ଶୁଣା ଶୁଣ ବାପା ଏଠି ଯା ମୁଣ୍ଡ ଖରାପ କରନା ସମୟ ସୁବିଧାରେ ପଇସା ଦେବି। ଆଉ ତୁ ଏମିତି କୁକୁର ଭଳିଆ ହେଲେ ଭଲ ହବନି। ମୁଁ ଗୋଟାଏ ଭାରି ମାଂସର ଭିବଣୁଆ କୁକୁର ଶଳା କୁକୁର ମୁଣ୍ଡ ଆଜି ପାଗ ହେଇଛି ମାନେ ତୋତେ ଏଠି କାମୁଡ଼ିକି ଖାଇବ। ଆସ ରାଣୀ ପଣ୍ଡା ଯିବା ଭିତରକୁ ଏସି ଲାଗିଛି ରୁମରେ ଆଜି ଲଗେଇଛି ବେଶୀ ପାର୍ଟି କରିବନି ଉଠେ ନେଇକି ଯିବି ଆସ। ଭାଇ ତମେ ସବୁବେଳେ ଖାଲି ସ୍ୱୀକାର କରିବା ମୁଣ୍ଡରେ ରହିଲ ସବୁବେଳେ ଖାଲି ହୋମ୍ସ ବଗେରା ବ୍ୟସ୍ତ ରହିଲୁ ଭାଇ ଦେଖିଲ ଫଟୋଟା କାହାର ଫଟୋ ଦେଖା